হ্যাঁ হ্যাঁ এটা ককানি চুবাই দো না রে চুবাই দে ছাতে নিছ আমার রাস্তা না যা কোনো মত পেলে কোন ছেড়ে দউছি বাইরে এটা হলো ঠিক আছে তোর আরে রাস্তা করে বাটুল না পড় দে আরে ধর দাও ওয়া দিও গাড়ি নিতে মা এই গাড়ি নিতে রে মারা করতে মুকো খরা হইছে মো কাঁদে লাগি খা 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 বেগে খা হ্যালো হ্যালো কোন এলা ইদে কোন দেখছো শান্ততা বাঞ্চতা বাঞ্চতা শান্ততা শান্ততা হ্যাঁ শান্ততা বাঞ্চতা ভাত না এটা করতো না ঠিক হ্যাঁ বাবুরে কি করো বলে কোন বাবা কথা বলো ঠিক হ্যাঁ মোবাইল এটা কি করো বললে বলছি আলু বাঙানো টমাটো করো তাহলে পড়ছি বাবা পুলিশ ধরে বলে বলে পুলিশ কাই পায় মত ভাবে ও কি করো বলতারি એટલે જય કોણ ટીકી દરકાર তো জুয়ার উঠেতে কষ্টলে সে কোন সাকু আনি রাখি তলে ঢাল અરે ભાલો તરકારી মু তো আলু আলু বাইগণ টমাটো মন্দিকা খম্বা আলু গোটে আম্বুলা পকাই আনিছি গোটে আম্বুলা બોલાવ এমিটি তরকারি তু তলে পকাই দউছু হ্যাঁ খোই দে হাও এছে আলা আই এলা আসা খোই দে আসা সে কোন করছ এ কল্যাণী খোই দেওয়াতে આ ખાઈ દેવા बारिकानी नाम देखुआ झर झर पानी माँ बेटी बेटी खाई दिएगा मर गुणमानी माँ बेटी बेटी खाई दिएगा मर गुणमानी आलो भाई कोन टमाटर छोड़ा खाई अच्छी कोने माँ बेटी बेटी खाई दिएगा मर गुणमानी माँ बेटी बेटी खाई दिएगा मर गुणमानी ખાઈશે મોપરે अरे नेंदी नेंदी खोल दे तो नाके वाला होय पोहे નાઈ રે ટીકે રો રે ટીકે રો कुडे मो पाटी भिडे तो तो वाली अभी की कोली અરે બોય हां ખાઈ જા हां जल्दी ઉઠે કામ કરે कोन करे એ કામ કરી કોણ ધાંડરા દે नारा देबे હા તોર ધાનો માત્ર હબો महापुरा थाना मातर हबो એ કાંદી બની ये गांधी वाली ખાલી હાની બાકી ના થા કાંદી હાની વે તો કાંડરે રોકી બની खाली बढ़िया सोता काम करे हट देखू रे हां गोटे काम करे कोन करे काम को जेबू डांगरा देबू हां महापुर धान मंत्र हबो हां किए कांदिबने हां रांड माइकना दांडू घारिबने खाली हानी बाठिया दांडू काढिबने हां जा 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 हां जा કઈ ગઈ हेलो सरकार कहते धान रा बाबू धान मात्र हबो કોના धान તમે ધાન માત્ર કલે ઘર કો આપણ આઈસ આપસી હોગી ଏବେ ତମେ ଧାନ ମାତ୍ର କରିବାକୁ ପଡୁଛ ସେ ଧାନ ଯେତେ ତା ଘଇତାରୁ ପଡିବ ଏଇ ଖରାନି ନାରେ ସେ କଣ ସୁପନ ମାଛ ଆଣିଛି ତାକୁ ଡାକ ଆଜି ଆଇଁଷ ଅଣ୍ଡା କରିଦେବ କାଲିକି ତମେ ଧାନ ମାତ୍ର जे जे ଖାଇଲେ ଝିଅ କଣ ଖାଇବୁ ପଚାର ତ ବାପାକୁ हां ଖାଇବି अरे वा गोटा कोडा को मोडा घिटाल दिलो तू किसो खाबो ସଉଳ सौर हेलो धराना रे कोन होला को पे नथिला हां धराना रे ଏ କିସ ବୋଲୁଛି ରେ ବାପା काय की माछा आंदी तो कोन ना डके दी ଦେଖ ବୋଡ
ରେକିଆର ପୁଅ ରେକିଆ କେମିତିକାର କଥା କହୁଛି କଣ ହେଲା? ତମାର କଣ ଟେକୁନ ତ ଭଉଣୀର କଣ ଟେକୁନ କି ସହି ଭାବିଲେ ମୁଁ ଗାଁ ଗାଁ ବୁଲିକି ବୁଝେଇ ବୋଲେ ତ ତମାର ତ ନାହିଁ ସେ ତମେ ଆଉ କି ସହି କହିଲା ମୁଁ କି ମାଥା ତୁ କଣ ଡାକେ ବୋଲି ମାନେ କୌଶଳ ବେପାର କରୁଛି କି ମତେ ରେ ବୋଲି ମତେ କହିବାକୁ ନାହିଁ ଆରେ କିସ ବୋଲଥିଲ ତାକୁ କଣ ଟେକା ବୋଲି ଆଉ ରାখিবনি ତାକୁ ତ କହିଲେ କି ସୁନ୍ଦର ସେ କଣ ଆড়ি ଦବ କାଇ କି ମାଥା ତୁ ଲୋକ ନାଳତି ଏ ଗାଁ ତ ଦଣ୍ଡନା ତ ସେ ମାଛ ମନେ କଲେ ବାକି ଦେଇଥିଲି ତ ପଇସା ଟା ମାଗିବାକୁ ଆସିଛି ବାକି ଦେଇଛି ବୋଲି ପଇସା ମିଳିଛି ହଁ ମଝିଟା ଘର ହେଲା ଏରା ଦେଗାତି କୁଆଡେ ସେ ଫୁଲିକି ଗଲି ହଁ ନାଇଁ ସେଇଟା ଅଛି ଘର ମାଗି ସିଦି କଣ ମଜୁରୀ को ପାଖରେ ଛାଡ଼ି ପଳେବ ଆରେ ନାନି ଆଉ ଘର ସେ ମାଥା ଆଣିବି ନା ଘର ସେ ମାଥା ଆଣିବ ନାନି ଦେଖିବୁ ଆଲୋ